ପ୍ରକୃତରେ ଅମୃତଠୁ କମ୍ ନୁହଁ। हाँ जुबरा ଏ ମଉସା जुबरा ଏ ମଦ ପିଇ ସାରିଲା ପରେ हाँ এই ମୋ ଦେହରେ ଏମିତି ଏକ ସାହସ ଆଉ ଶକ୍ତି ଆସିଯାଇଛି। आइए ଏଇ କ୍ଷଣି ମୁଁ ସେ ଶୈଳକୁ ଶେଷ କରିଦେଇ ପାରିବି। जा रे बाबा मत भी टिकिए शक्ति टा दरकार ना बापा रे भूले ही गला जुबरा ମଉସା ताले ठीक আছে এবে চালি ଯିବା ଏ ମଉସା हाँ ଦେଖନ୍ତୁ ବର୍ତ୍ତମାନ ମୁଁ ଆପଣଙ୍କ କହିବା କଥା ରଖିଲି। हाँ ଏଥର ତମେ ମୋ କଥା ରଖ। କୁହନ୍ତୁ जुबरा ସେ ଶଳାକୁ ମାରିକି ଏଇ ମୋ ପାଦ ତଳେ ଆଣ। जुबरा ହେଲେ जुबरा ତାହେଲେ ଠିକ ଅଛି ଏବେ ଚାଲି ଯିବା जुबरा ଚାଲି ଯିବା ନିଶ୍ଚୟ ଯିବ। हाँ ଅଞ୍ଜଳି ତୁ ମନେ ରଖ ଅଞ୍ଜଳି, ତୁ ଯଦି ଅତି ଶୀଘ୍ର ମୋ ଶୟନ ଶଯ୍ୟାରେ ନ ହୋଇଛୁ ତାହେଲେ ମୋ ନାଁ ମଧ୍ୟ ଯୁବରାଜ ସିଦ୍ଧାର୍ଥ ସାମନ୍ତରାୟ ନୁହଁ। তুই যদি মোর নেই হেলু তোর বাকে পিটবি তোর মাকে দিবি ए हाइबा তুই বিরে কুড়কুড়ি মরনি হেলু তোকে গুড়গুড়ি করি দেবি মোর না বি কটপ্পা মহান্তি নাই আরে মৌসা, আরে আস আস। দেখন্তু বর্তমান ଆଉ ମୁଁ ଚାଲିବାକୁ ସକ୍ଷମ ନୁହେଁ। ମଦ ଟିକେ ସାହାଯ୍ୟ କର। ଆରେ ଆସ ନା।